ܐܕܝܘܡ ܡܓܠܩܝܢܐ ܡܥܠܝܡܬܐ ܕܩܝܡܐ ܗܪܟܐ ܒܘ ܣܘܝܕ، ܐܘ ܕܡܛܝܐ ܠܕܪܓܐ ܥܠܝܐ ܒܘ ܡܕܝܐ ܕܘ ܣܘܝܕ، ܗܝܐ ܪܚܠ ܫܟܪܝܐ ܕܟܬܝܐ ܟܬܘܒܬܐ ܘܪܝܫܢܐ ܕܝ ܡܪܕܘܬܐ ܕܡܓܠܬܐ ܪܒܬܐ ܒܘ ܣܘܝܕ، ܗܝܐ Sydsvenskan ܝܐ. ܐܘܥܕܐ ܟܡܫܝܠܝܢܐ ܠܗ ܡܢܝܐ ܕܣܡܠܗ ܕܡܛܝܐ ܠܘ ܕܪܓܐ ܕܡܛܝܐ. ܒܫܝܢܐ ܪܚܠ. ܫܠܡܐ. ܐܝ ܕܪܒܐ ܡܛܬ ܠܘ ܡܕܝܐ ܕܡܛܬ؟ ܥܒܕ ܠܝ ܓܠܒܐ، ܘܩܪܐ ܠܝ ܣܬܐ ܓܠܒܐ. ܐܙܝܢܐ ܗܘܐ ܠܝ ܐܘܢܝܒܪܣܝܬܐ ܒ Lund، ܩܪܐ ܗܘܐ ܠܝ statsvetenskap. ܘܬܡܐ ܣܬܐ ܥܒܕܐ ܗܘܐ ܠܝ ܥܘܕܢܐ ܒܝ ܓܙܝܬܐ ܕܝܘܠܘܦܐ ܕܝ ܐܘܢܝܒܪܣܝܬܐ. ܘܡܢ ܬܡܐ ܣܬܐ ܩܝܬ ܗܘܐ ܠܝ ܓܠܒܐ kontakter، ܟܬ ܗܘܐ ܓܠܒܐ journalister ܡܫܘܠ ܕܥܒܕܐ ܗܘܐ ܠܢ ܒ Lundagård، ܘܕܘܟ ܡܥܘܢܝ ܗܘܐ ܐܝ ܝܘܠܘܦܐ ܚܕܬܐ. ܠܫܢ ܬܡܐ ܩܝܬ ܗܘܐ ܠܝ ܬܠܦܘܢ ܝܘܡܐ ܡܘ ܪܒܐ ܕܘ kultur ܕܝ Sydsvenskan، ܩܡ ܠܗ ܠܐ ܟܒܥܬ ܐܬܬ ܠܗܪܟܐ ܒܘ ܩܝܬܐ ܥܘܕܐ ܕܫܝܟܐ. ܘܐܙܝܢܐ ܠܬܡܐ ܘܥܨܝܢܐ. ܘܗܢܝ 5 ܫܢ̈ܐ ܗܘܝܢܐ ܪܒܬܐ ܕܘ kulturchef. ܗܡܐ، ܝܥܢܝ ܕܪܒܐ، ܝܥܢܝ بالبداية ܟܥܒܕܢ ܗܘܐ ܒܠܟܐ 5 ܐܘ 6 ساعات ܒܫܒܬܐ. ܠܫܢ ܠܐ ܬܝܐ ܩܠܝ، ܗܡܐ ܫܘܓܠܐ ܒܣܝܡܐ ܝܐ ܣܬܐ. ܡܢ ܥܣܩܘܬܐ ܚܙܐ ܠܟ ܒܘ ܫܘܪܝܢܐ ܩܕ ܒܕܐ ܠܟ، ܡܠܟ 5 ܫܢ̈ܐ ܒܕܐ، ܗܢܝ ܗܘܝ ܠܟ ܦܠܚ ܠܟ ܗܪܟܐ، ܒܣ ܡܢ ܗܘܐ ܥܣܩܘܬܐ بالبداية؟ ܟܡܢܐ بالبداية، ܚܩ أغلب ܡܢܟ ܕܟܬܢܐ kulturchefer، ܙܠܡܬܢܐ، ܪܒܢܐ بعمرܐ، وقت ܐܚܪܢܐ ܟܠܗ ܣܘܝܕܝܢܐ، ܘܐܝܕܐ ܚܕ ܕܘܐ ܓܢܟܐ، ܚܕ ܕܘܐ ܢܘܟܪܝܬܐ، ܚܩ لازم ܕܘܐ ܟܐܣ ܡܢ ܐܢܫ̈ܐ ܟܠܗ. ܘܚܩ لازم ܣܬܐ ܕܘܐ ܕܫܝܟܐ ܘܚܕ ܚܝܨܐ. ܟܝܬ ܓܠܒܐ، ܝܥܢܝ، ܟܡܐ ܐܢܫ̈ܐ ܠܬܢܐ، ܝܥܢܝ، ܟܐܣܐ chefer، ܚܕܐ ܙܠܡܬ. ܠܫܢ ܚܩ لازم ܡܚܘܐ ܣܬܐ ܚܕ ܟܒܐ ܡܝܐ ܕܛܥܢܐ ܪܒܐ. ܘܕܫܝܟܐ ܠܐ ܟܡܢܐ ܚܩ لازم ܕܘܐ ܚܕ ܙܠܡ. ܗܡܐ ܠܝܒܟ ܕܘܐ ܬܘܚܐ، ܝܥܢܝ، ܡܟܟܬܐ، ܠܐ ܬܝܐ ܟܐܣܐ ܚܕ ܕܘܐ ܟܐܣܐ ܒܙܝܘܕܐ. ܡܢ ܟܡܦܬܟܪܬ ܡܢܝܐ ܕܡܩܘܠܐ ܠܟ ܗܘ ܚܕ، ܗܘܠܐ ܠܟ ܐܝ ܩܘܬܐ، ܕܩܕܪܬ ܕܘܬ ܐܝ ܥܠܝܡܬܐ ܕܟܬܝܐ، ܝܥܢܝ، ܗܘ ܚܕ ܒܩܪܪܬܐ ܒܘ ܡܕܝܐ ܕܟܣܝܡܬ؟ ܟܡܢܐ ܬܪܝ ܡܕܢ̈ܐ ܗܘܐ، ܘܡܕܐ ܩܡܐ، ܝܥܢܝ، ܩܪܐ ܠܝ ܓܠܒܐ، ܡܢ ܩܐ ܢܥܡܬܐ ܗܘܝ، ܩܪܐ ܠܝ، ܝܥܢܝ، ܟܬܒܐ ܟܠ ܝܘܡܐ. ܐܝܢܐ ܩܐ ܚܢܢܝ ܠܐܪܒܥܐ ܠܒܢ ܟܡܫܬܥܢ ܗܘܐ، ܟܦܝܫܢ ܗܘܐ ܒܘ ܒܝܬܐ ܩܪܝܢ ܗܘܐ. ܠܫܢ ܩܐ 15، 16 ܫܢ̈ܐ ܗܘܝ، ܩܪܝܢ ܗܘܐ ܕܘܣܬܘܝܒܣܟܝ ܘStephen King ܘܗܘܚܐ. ܘܡܕܐ ܐܚܪܢܐ ܣܬܐ، ܐܡܝ ܣܬܐ ܠܐ ܟܒܥܐ ܗܘܐ ܣܝܡܐ فرق بين إنه ܚܢܢܝ، ܡܠܐ ܝܥܢܝ، ܐܟܬܫܟܬ ܣܬܐ ܥܝܢܝ ܟܐܣܢܐ ܚܕܐ ܟܘܪܟܝܢ، ܠܫܢ ܩܝܬ ܠܝ ܚܐܪܘܬܐ ܪܒܬܐ، ܝܥܢܝ، ܘܡܕܐ ܕܗܢܐ ܩܝܬ ܗܘܐ ܠܢ ܣܝܡܝ ܗܘܐ، ܐܢܐ ܣܬܐ ܩܝܬ ܠܝ ܣܝܡܢܐ. ܠܫܢ ܐܝܢܐ ܩܢܐ 19 ܗܘܝ، ܠܬ ܗܘܐ ܓܠܒܐ ܟܬܫܟܬ ܣܘܪܝܝܐ ܕܟܝܒܢ ܗܘܐ ܢܩܠܝ ܗܘܐ ܠܫܘܬܐ ܚܪܬܐ ܘܒܕܢ ܩܪܢ ܘܕܘܐ ܠܢ ܒܝܬܐ روحية. ܚܩ ܐܝܢܐ ܩܝܐ ܟܬ ܗܘܐ ܫܓܠܝܐ، ܝܥܢܝ، ܟܝܟܐ ܥܝܒܐ ܝܐ، ܘܩܝܐ ܠܝܒܐ ܦܝܫܐ ܒܘ ܒܝܬܐ ܕܝܡܐ ܕܘ ܒܒܐ، ܝܥܢܝ، ܡܢ ܟܒܥܐ ܣܝܡܐ، ܝܥܢܝ، ܒܣ ܠܩܪܝܐ ܓܢܩܠܐ. ܗܡܐ ܐܡܝ ܘܒܒܝ ܗܘܚܐ ܠܐ ܚܪܘ ܠܢ ܡܫܓܠܝܐ ܗܘܚܐ، ܡܠܢ ܠܬ ܝܐ ܥܝܒܐ، ܟܪܝܢܐ ܟܒܥܐ ܩܪܝܐ. ܘܡܢ ܩܝܐ ܡܚܘܐ ܠܢ ܗܘܚܐ stöd ܪܒܐ. ܗܡܐ ܗܢܐ ܣܬܐ ܢܩܬ ܡܠܢ، ܝܥܢܝ، ܟܥܒܕܬ ܓܠܒܐ. ܗܡܐ ܗܘܚܐ ܝܐ. ܒܣ ܟܡ ܚܕ ܡܠܟ، ܗܬ ܪܘܚܟ ܩܝܡܬ ܚܕ ܒܪܬܐ ܥܡ ܫܒܥܐ ܐܚܢܢ̈ܐ، ܘܗܢܘ أكيد ܡܩܘܠܐ ܠܟ. ܒܣ ܡܢ تأثير ܬܪܐ ܠܗ ܣܝܕܟ، ܚܕ ܒܪܬܐ ܪܘܚܟ ܩܝܡܬ بين ܫܒܥܐ ܥܠܝܡ̈ܐ؟ ܐܚܢܢ̈ܝ، ܝܥܢܝ، ܚܕ ܠܐ ܟܚܙܐ ܟܐܣ ܡܢܝܗ. ܘܗܢܐ ܣܬܐ، ܝܥܢܝ، ܒܒܪܝܬܐ ܠܐ ܣܡ ܠܢ فرق بين روحية ܘإنه، ܝܥܢܝ، ܠܐ ܡܠܢ ܠܝܒܟ ܣܝܡܬ ܗܘܚܐ ܘܠܝܒܟ ܟܪܟܬ ܪܘܚܟ ܘܗܘܚܐ. ܘܒܣܝܡܐ ܝܐ ܚܕ ܕܘܐ ܠܗ ܚܢܢ̈ܐ ܓܠܒܐ. ܝܥܢܝ، ܟܝܬܢ ܣܘܝܕܝܐ ܒܣ ܟܬ ܠܢ ܒܠܟܐ ܚܕ ܚܘܢܐ ܚܘܬܐ. ܝܥܢܝ ܐܚܢܐ ܟܕ لاج ܕܝ ܛܒ̈ܐ ܝܢܐ. ܝܥܢܝ ܟܠ ܩܝܢܐ ܩܐ ܟܙܝܢܐ ܠJönköping ساهل ܕܝܕܝ، ܝܥܢܝ حفلة ܝܘ ܘܒܝܬܐ ܓܡܠܐ. ܗܡ أكيد ܚܕ فرق ܪܒܐ، ܗܢܐ ܓܪܘܚܡܝ ܐܝ ܛܒ̈ܐ، ܗܢܐ ܝܥܢܝ ܠܟ ܦܗܡܢ، ܝܥܢܝ ܩܝ 11 ܓܒܪ̈ܐ ܕܓܪܘܚܬܝ ܒܬܪ ܛܒ̈ܐ، ܠܡܢ؟ ܒܣ أكيد ܗܬܐ ܟܕ ܡܘܪܘܝܐ ܠܓܢܟ، ܝܥܢܝ، ܩܘܢܐ ܩܣܡܠܟ ܬܒܠܐ ܥܡܝܗ، ܡܩܘܠܠܗ ܠܟ، ܘܬܪܝܠܗ تأثير ܣܝܕܟ ܟܕ ܥܠܝܡܬܐ. ܐܝ، ܘܒبداية ܣܬܘܐ ܐܚܘܢܝ ܘܪܒܐ ܘܓܒܪܐܝܠ ܡܠܝܠܗ ܐܘ ܒܝܬܐ ܥܡ ܟܬܒ̈ܐ. ܠܫܢ ܐܟ ܟܬܒ̈ܐ ܕܝܕܝ ܩܪܝܠܝ، ܠܫܢ ܐܝܢܐ ܩܐ ܢܥܡܬܐ ܗܘܝ، ܟܬ ܗܘܐ ܗܢܘܟܐ ܩܪܢ ܗܘܐ ܟܬܒ̈ܐ ܕܟܬ ܫܟܬ ܥܠ ܐܣܘܣܝܐ ܘܥܠ ܚܘܒܐ، ܠܟ ܪܥܢܐ ܡܢ إنه ܩܪܝܠܗ ܟܬܒ̈ܐ ܕܝܕܝ ܥܠ deckare ܘmord ܘspänning ܘܗܘ ܣܬܐ 7 ܫܢ̈ܐ ܪܒܝܐ ܡܢܝ، ܘܢܩܝܒܐ ܠܗ ܠLund، ܘܒܕܐ ܠܗ ܩܪܐ ܠܗ ingenjör، مهندس ܝܘ. ܠܫܢ ܗܘ ܣܬܐ ܦܬܚ ܗܘܐ ܠܗ ܐܘ ܕܪܒܐ. ܚܩ ܕܡܚܡ ܡܢܗ، ܝܥܢܝ ܒܣ ܟܬ ܗܘܐ ܒܠܟܝ ܬܪܝ ܐܘ ܬܠܬܐ ܐܢܫ̈ܐ ܒܘ ܐܗܠ ܕܝܕܝ ܕܩܪܝ ܗܘܐ ܠܢ. ܘܡܕܚܪܢ ܣܬܐ ܟܘܬܪ ܒܠܝ ܐܙܝܢܐ ܗܘܐ ܠܩܢܘܫܝܐ ܢܩܐ ܢܥܡܬܐ ܗܘܝ، ܘܐܬܝ ܗܘܐ ܦܘܬ ܬܢܝܣ، ܘܡܫܓܐ ܗܘܐ ܠܗ، ܗܘ ܣܬܐ ܟܥܒܕ ܗܘܐ ܒܐܘܢܝܒܪܣܝܬܐ. ܘܟܬ ܗܘܐ غالب ܥܠܝܡ̈ܐ ܣܘܪ̈ܝܝܐ، ܝܥܢܝ ܒܒܪܝܬܐ ܠܐ ܡܦܬܟܪ ܠܢ ܗܢܐ ܟܝܒܢ ܗܘܐ ܩܪܢ ܗܘܐ. ܠܫܢ ܟܡܢ ܝܥܢܝ ܘܫܘܓܠܐ ܕܗܘ ܕܗܢܐ ܟܕܘܬܐ ܕܣܡܠܢ، ܝܥܢܝ ܦܬܚ ܠܢ ܥܝܢܘܬܐ ܕܥܠܝܡ̈ܐ غالب. ܘܡܕܚܪܢ ܣܬܐ، ܝܥܢܝ ܒܫܘܓܠܐ ܕܝܕܝ، ܝܥܢܝ ܒܘ ܣܘܝܕ ܟܕ ܟܘܕܥܬ ܠܝܬ غالب ܚܘܢܠܝܣܬܪ̈ܐ ܟܕܢܐ ܢܘܟܪ̈ܝܐ. ܘܐܢܐ ܣܬܐ ܩܪܢ ܗܘܐ غالب، ܝܥܢܝ ܕܐܢ ܕܚܐ ܝܕܥܢ، ܚܠܝܒܐ ܗܘܐ ܩܪܐ ܗܘܐ ܥܠܝܗ ܒܓܙܬܐ، ܠܝܬ ܗܘܐ غالب ܦܪܘܓܪܡܬ ܥܠ ܒܘ تلفزيون ܥܠ حياة ܕܝܕܢ. ܘܐܢܐ ܣܬܐ، ܝܥܢܝ ܒܛܠܢ ܗܘܐ، ܐܝܢܐ ܩܐ ܚܩ ܡܫܓܠ ܗܘܐ ܥܡ ܣܘܝܕܝ̈ܐ، ܘܕܡܪ ܗܘܐ ܐܢܐ ܣܘܪܝܝܬܐ ܢܐ ܟܡܝ ܗܘܐ ܡܢܝܐ ܗܘܐ. ܠܫܢ ܗܘ ܣܬܐ مهم ܝܠܗ، ܝܥܢܝ ܕܐܢܫ ܟܕ folkbildning، ܐܢܫ ܕܕܥܝ ܥܠ ܐܘ ܥܡܐ ܕܝܕܢ ܣܬܐ. ܒܡܢ شكل ܡܥܒܪܠܟ، ܝܥܢܝ، ܐܘ ܡܕܐ ܕܟܬܠܟ ܬܘܕܝܬܐ، ܕܟܬܠܟ ܝܐ ܐܘ ܟܘܠܬܘܪ ܕܟܬܠܟ ܡܪܕܘܬܐ، ܒܘ ܦܠܚܘܢܐ ܕܟܦܠܚܬ ܐܕܝܘܡܐ؟ ܟܬܒܠܝ ܥܠ ܐܘ ܣܝܦܐ ܟܡܐ ܢܩܬ، ܐܙܝܢ ܗܘܐ ܣܬܐ ܠܡܕܝܬ ܥܡ ܐܝܡܝ، ܠܐ ܕܥܪܐ ܗܘܐ ܠܬܡܐ، ܒܠܟܝ ܐܙܐ ܗܘܐ ܒܠܟܝ 43 ܫܢ̈ܐ، ܓܘܪܫܠܝ ܠܬܡܐ، ܘܟܬܒܠܝ reportage ܥܠ حياة ܕܬܡܐ. ܣܡܠܝ ܣܬܐ interview ܥܡ ܐܝܡܝ، غالب ܢܩܬ، ܦܩܛ ܟܡܢܐ ܒܛܝܠܐ ܥܕܐ، ܢܩܐ ܟܣܡܢ تلفون، ܝܥܢܝ ܒܣ ܝܐ ܡܫܓܠ ܥܡ ܐܢܫ̈ܐ ܐܚܪ̈ܢܐ. ܗܡ ܠܐ ܟܬܒܠܝ غالب ܥܠ ܓܒܪ̈ܐ ܕܣܘܪܝܝܐ. إنه ܗܘܢܝ، ܝܥܢܝ، ܕܚܝ ܕܢܝܫܐ، ܚܩ ܕܣܘܥܐ ܡܝܕܢ ܣܬܐ، ܝܥܢܝ أغلب ܓܒܪ̈ܐ ܝܢܐ ܕܟܡܘܣܟܝ ܕܘܟܬܐ. ܘܐܢܝܫܐ غالب مهم ܝܢܐ، ܗܢܐ ܟܣܝܡܝ ܡܘܟܠܐ، ܟܡܘܪܒܝ ܠܢ، ܘܟܬܠܢ ܛܥܢܐ ܪܒܐ. ܠܫܢ ܓܠܙܡ ܠܢ، ܝܥܢܝ، إن شاء الله ܟܝܒܝ ܟܬܒܢܐ ܟܬܒܐ ܥܠܝܗ، ܚܙܝܢܐ. ܟܕܥܘܢܐ ܐܝܡܟ ܬܪܝܠܗ تأثير ܣܝܕܟ غلبة، ܟܕ ܟܘܢܐ ܩܐ ܟܕܥܪܬ ܠܬܫܥܝܬܐ ܕܐܝܡܟ. ܒܡܢ شكل ܟܚܙܬ ܠܗ ܐܝܡܟ، ܝܥܢܝ ܒܡܢ تأثير ܬܪܝܠܗ؟ ܚܘܣܬܝܐ. غلبة ܚܘܣܬܝܐ. ܘأكيد غلبة ܢܝܫܐ، ܝܥܢܝ، ܠܐ ܟܒܥܝ ܡܝܕܝ ܕܘܟܬܐ ܪܒܬܐ، ܐܘܟܐ ܡܟܝܟ̈ܐ ܝܢܐ، ܗܡܐ ܐܝܡܝ ܠܐ ܟܙܝܥܐ ܡܡܕܐ. ܝܥܢܝ، ܟܝܒܐ ܝܬܒܐ ܒܥܕܝܐ ܥܡ 10 ܓܒܪ̈ܐ ܘܡܩܬܠܐ ܥܡܝܗ، ܝܥܢܝ. ܠܐ ܡܩܬܠܐ، ܗܡܐ ܡܓܕܠܐ، ܝܥܢܝ، ܟܝܟܐ ܐܘܟܐ. ܘܡܢ ܩܐ ܢܥܡܬܐ ܗܘܝ ܡܦܬܟܪܠܝ ܟܒܥܢܐ ܕܝܢܐ ܟܘܕ ܐܘܟܐ. ܗܝ ܣܬܐ، ܝܥܢܝ ܒܥܝܢܝ ܪܝܢ ܝܘ ܟܕܘܬܟ ܝܘ، ܟܕܥܘܢܐ ܗܬ غلبة ܟܒܥܬ ܐܝ ܫܝܘܝܘܬܐ ܕܥܠܝܡܘܬܐ ܘܐܝ ܚܐܪܘܬܐ ܕܥܠܝܡܘܬܐ، ܕܡܛܝܐ، ܝܥܢܝ، ܠܕܪܓܐ ܟܕ ܥܠܝܡ̈ܐ. ܟܡܝܠܗ ܒܣܘܝܕܝ feminist. ܡܢ شكل ܟܦܗܡܬ ܐܘ ܚܒܪܐ ܕfeminist؟ Vad betyder det? ܐܢܐ feminist، ܝܥܢܝ، ܐܢܝܫܐ ܘܓܒܪ̈ܐ ܓܠܙܢ ܕܘܠܢ ܥܝܢܝ ܚܩܬ. ܠܐ ܬܝܐ ܥܠ ܓܒܪ̈ܐ ܕܘܢ ܢܝܫܐ ܘܢܝܫܐ ܕܘܢ ܓܒܪ̈ܐ. ܗܡܐ ܐܝܕܐ ܣܝܡܝܢܐ ܥܝܢܝ ܫܘܓܠܐ، ܓܠܙܡ ܩܬܠܢ ܥܝܢܝ معاش. ܗܡܐ ܐܕܝܘܡܐ ܒܘܫ ܣܘܝܕ ܟܘܕ ܥܝܢܐ ܐܢ ܢܝܫ̈ܐ معاش ܕܬܐ ܢܥܡ ܝܐ ܡܢ ܕܐ ܓܒܪ̈ܐ. ܠܫܢ ܗܡܐ ܟܘܕ ܥܕܢܐ ܐܝܡܝ، ܗܝܐ ܠܟܘ ܒܣܝܡܐ فرق ܒܝܢ ܐܟܘܪܟܝܢ ܘܟܬܫܟܬ، ܗܡܐ ܠܟܘ ܡܐ ܥܠ ܪܘܚܐ ܕܟܬ ܝܐ feminist. ܢܩܬ ܡܫܝܠܐ ܠܝ، ܝܥܢܝ، ܩܝ ܡܣܬܥܡܠܬ ܚܒܪܢܐ ܟܠ ܢܩܐ، ܘܡܢ ܝܐ feminist، feminist. ܗܡܐ ܟܘܕ ܚܙܠܢ ܐܕܝܘܡܐ ܣܘܢܪ ܐܢܕܪ ܒܕܐܒܐ ܠܗ ܐܘ seminarium ܥܡ ܕܐܡܪ feminist ܡܕܐ ܟܝܣܐ ܝܐ، ܝܥܢܝ ܢܩܐ ܩܡܝܬܐ ܕܫܡܥܢܐ ܙܠܡ ܣܘܪܝܝܐ ܕܐܡܪ ܗܘ feminist ܝܐ. ܬܝܚܐ. ܟܡܢܐ ܟܕ ܟܡܬ ܐܝܡܟ feminist ܝܐ ܘܗܬ feminist، ܒܣ ܗܫ ܐܘ ܡܕܐ ܕܥܝܫܐ ܐܝܡܟ ܘܗܬ ܕܟܥܝܫܬ غلبة ܪܚܘܩܐ ܝܢܐ ܡܚܕܕܐ. ܝܥܢܝ ܟܚܙܝܢܐ ܕܡܝܢܐ ܗܘܠ ܝܬܘ ܣܘܝܕܝܬܐ ܠܐ ܡܛܝܐ ܠܙܝܬ ܩܝܕܐ ܟܕ ܗܝܐ ܟܒܥܐ. ܐܝ ܕܪܒܐ ܐܢ ܢܝܫ̈ܐ ܝܕܢ ܓܡܛܢ ܠܙܝܬ ܩܬܐ؟ ܠܙܡ ܩܬܠܝܢܐ. ܠܟܝܕ غلبة ܚܕ ܢܝܫܐ، ܟܕ ܟܐܡܪ ܒܣܘܝܕܝ، de vill inte skapa dålig stämning. ܟܕ غلبة ܢܫ̈ܐ ܡܠܢ ܗܪܟܐ ܐܕܝܘܡܐ، ܝܥܢܝ، ܠܐ ܬܝܐ ܟܝܣܐ ܚܕ ܙܝܥ غلبة. ܘܟܡܢܐ ܣܬܐ مهم ܝܐ ܚܕ ܚܠܝܒܐ ܣܝܡ ܟܠ ܡܕܐ ܪܘܚܐ. ܚܕ ܠܙܡ ܣܬܐ ܡܣܟ، ܝܥܢܝ، ܐܢ ܚܘܬܝܕܐ ܕܐܣܪܝܝܐ، ܠܐ ܒܣ ܒܣܘܝܕ ܐܡܐ ܒܪܝܦܝ ܟܠܗ، ܘܡܥܒܢ ܚܕܕܐ ܘܝܠܦ ܡܚܕܕܐ ܣܬܐ. ܡܢ ܫܟܠ ܗܬ ܟܡܬ ܓܕܘܬ ܡܬܠܢܝܬܐ ܠܥܠܝܡܘܬܐ ܕܩܝܡܝ ܠܚܕܪܟ ܝܐ ܗܪܟܐ ܒܣܘܝܕ؟ ܟܡܢܐ، ܟܘܕ ܥܕܢܐ ܟܝܬ غلبة ܕܩܪܢ ܐܪܬܝܟܠܐ ܕܝܕܝ ܒܓܙܝܬܐ، ܘܐܝ ܫܬܐ ܕܐܙܠܐ ܣܬܐ ܟܝܬ ܗܘܐ ܠܝ program ܒ-P1، Sommarvärld. ܟܝܬ ܗܘܐ غلبة ܕܫܕܪ ܠܢ email ܡܕܢܐ ܘܡܠܢ ܝܥܢܝ ܐܘ ܡܕܐ ܕܡܠܟ ܒܘ program ܥܝܢܝ ܗܘܐ ܒܚܝܝܕܝ، ܗܘ ܚܕ ܡܫܢܪܝܢ ܣܝ. ܗܡܐ ܗܫ ܠܐ ܙܝܢܐ ܠܓܠܒܐ ܚܘܕܪܐ ܡܫܓܠܝ. ܢܫ̈ܐ ܠܐ ܣܡܠܗ ܠܝ تلفون، ܢܫ̈ܐ ܠܐ ܡܫܝܐ ܠܗ ܗܫ. ܘܕܣܝܡܝ ܠܟ ܓܙܓܝܐ؟ ܘܡܢ ܓܕܡܬ ܐܝ ܢܩܝܐ؟ ܡܢ ܝܐ ܟܝܒܢ ܢܛܪܝ ܡܢܟ؟ ܐܝ ܢܩܝܐ ܓܕܡܢ ܩܪܝܘ، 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 ܩܪܝܘ. ܗܢܘ ܬܪܥܐ ܕܡܦܬܚ ܠܚܝ̈ܐ ܘܠܫܘܝܘܬܐ ܕܝ ܥܠܝܡܬܐ ܘܕܝܬܐ؟ ܟܡܢܐ، ܟܝܬ غلبة ܒܘ ܥܡܝܕܢ ܐܢ ܢܝܫ̈ܐ، ܝܥܢܝ غلبة ܫܦܝܪ̈ܐ ܝܢܐ. ܒܘܫ ܙܘܕܐ ܓܕܡܢܐ. ܝܥܢܝ ܟܝܬ غلبة ܟܝܒܢ ܡܚܬܝ ܒܢܠܦܘܬ ܒܦܨܝܬܢ، ܟܣܝܡܝ ܣܘܟܝܐ، ܟܣܝܡܝ ܬܪܦܢܝܐ، ܝܥܢܝ ܦܠܓܐ ܕܐܢ ܢܝܫ̈ܐ ܒܘ ܥܡܝܕܢ ܐܘܟܐ ܦܘܬܘ ܡܕܠܪܢܐ. ܠܫܢ ܟܡܦܬܟܪܢ ܡܚܬܝ ܟܠܬ ܘساعات ܒܘܫ ܙܘܕܐ ܒܘ utseende، ܘܟܝܒܢ ܩܪܢ ܙܬ. ܚܩ ܒܪܝܬܐ ܟܘܝܐ ܪܒ ܐܝ ܢܩܝܐ. ܬܘܕܝ غلبة ܪܚܝܠ، ܘܟܛܠܒܝܢܐ ܠܟ ܟܘܫܘܪܐ، ܘܒܗܬܐ ܟܛܠܒܝܢܐ ܥܠܝܡܘܬܐ ܕܘ ܥܡܝܕܢ ܕܡܣܟܝ ܐܝ ܒܪܝܬܐ ܪܘܚܬܬܐ ܕܟܡܘܥܠܐ ܐܝ ܪܚܝܠ.